ཚིག་རྣམ་རྒྱལ་གཟིགས་མཁན་ལྷན་རྒྱས། མདང་དེ་རིང་ཡང་ཀོ་བིཌ་19ནི་ནད་ཡམས་རྒྱས་སིན་ཡོད་མཁན་པ་གཟིགས་ཏེ་འགོག་ཐབས་སི་ཕིའ་ཐབས་ལམ་ལ་མོ་གསུམ་ཁ་ཤས་བརྟག་ཅེས་ཕྱག་བསིལ་ཅེས་དང་བར་རྒྱང་བོར་ཅེས་གུན་ནི་ཀ་དམ་པོ་དང་མཉམ་པོ་ལག་ལེན་མཛད་ད་མཛད། གོ་མེ་ཀ་གནས་ཚུལ་ཁག་ཆེ་གུན། དེ་རིང་རྒྱ་གར་རི་རྩ་ཁྲིམས་སི་དམག་དོན་བོར་ར་མཛད་མཁན་ཌོག་ཊར་བྷིམ་རའོ་ཨམ་བེད་ཀར་རི་གཏམ་ཞག་130པ་ཨིན་ནོག། འི་ཞག་རྩི་ཅེས་དང་འབྲེལ་ཏེ་ལ་དྭགས་གཞུང་མངའ་སྡེའི་ནང་ངའང་མཛད་སྒོ་སྣ་ཚོགས་ཤིག་གི་གྲ་སྒྲིག་མཛད་དོག། ཀར་གིལ་ལི་རྫོང་དཔོན་གཞོན་པས་དེ་རིང་ཟོ་ཞུ་ལི་ཀ་ལ་སི་འགྲུལ་ལིན་ཡོད་མཁན་ནི་ལྟ་རྟོག་ཚད་ལེན་མཛད་དོག། ཞག་གསུམ་བཞིའི་ནང་ལོགས་ཀ་གཞུང་ལམ་ཆེན་མོ་བེད་ཅེས་སི་སྐོར་ལ་མོལ་ལ་མཛད། ལ་དྭགས་སི་ནང་ང་མདང་ཀོ་བིཌ་19ནི་ནད་པ་སོ་མ་165ངོ་རྟགས་སོང་སྟེ་ནོག། གླེ་ནང་ང་ནད་པ་35རྒྱལ་མཁན་ནི་ཁྱབ་བསྒྲགས་ཅོ་ཅེས་དང་མཉམ་པོ་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་92%སི་ཀ་ཡོད་དེ་ནོག། ཡང་CBSEདེ་རིང་བཀའ་ཁྱབ་ཞིག་སྤེལ་ཏེ་འཛིན་གྲྭ་12པའི་རྒྱུགས་སི་སྐོར་ལ་རྟིང་ཞིང་ཁྱབ་བསྒྲགས་མཛད་ཅེས་དང་འཛིན་གྲྭ་10པའི་ལོ་འཁོར་རི་རྒྱུགས་མི་བཏང་ཅེས་སི་ཐག་བཅད་ལེན་ཏེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་ནང་པའི་ཚོགས་འདུ་སི་གཞོན་ནུ་ཡན་ལག་གི་གྲ་སྒྲིག་གི་ཀ་དེ་རིང་གླེ་ཇོའི་གཙུག་ལག་ཁང་ངི་ནང་ང་རྒྱ་གར་རི་རྩ་ཁྲིམས་སི་དམག་དོན་བོར་ར་མཛད་མཁན་དང་བྷ་རད་རཏ་ན་གཟེངས་རྟགས་བསྣམས་ས་མཛད་མཁན་ཌོག་ཊར་བྷིམ་རའོ་ཨམ་བེད་ཀར་རི་གཏམ་ཞག་130པ་ཆེ་ཆེ་རྒྱས་རྒྱས་དང་མཉམ་པོ་རྩི་མཛད། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པ་གླེ་ནོ་མི་ནེ་ཊེཌ་སྤྱི་འཐུས་ཕུན་ཚོགས་ནོར་བུ་སྐུ་མགྲོན་གཙོ་བོ་དང་ལ་དྭགས་ནང་པའི་ཚོགས་འདུ་སི་ཁྲི་པ་ཐུབ་བསྟན་ཚེ་དབང་དང་ལ་དྭགས་དགོན་པ་ཚོགས་འདུ་སི་ཁྲི་པ་རྒན་བཤད་སྒྲུབ་བྱམས་པ་གུན་རྩི་བའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། མཛད་སྒོའི་སྐབས་གཞན་དྲག་གཞན་མང་པོ་ཞིག་དང་མི་མང་མང་པོ་ཞིག་ཞལ་འཛོམས་སྐྱོད་དོག། ཡང་ཤེས་རིག་ལུགས་སྲོལ་ལི་སྒྲིག་རིམ་ཞིག་ཡང་གཟིགས་ར་ཕུལ་ཏོག། མཛད་སྒོའི་སྐབས་སྐུ་མགྲོན་གཙོ་བོས་ལ་དྭགས་སི་ནང་ང་རིགས་རུས་སི་དབྱེ་བ་ཡོད་མཁན་བོ་ཚང་མ་གཅིག་སོང་སྟེ་མེད་མཁན་ཅོ་དགོས་ཤེས་པའི་ཀ་ཤུགས་རྒྱབ་པ་མཛད་དོག། ད་ང་རང་ཡང་ཚང་མའི་སང་འཇིགས་པོ་ཏེའོ་སམ་མ། དེ་རིང་ང་ནང་པ་སངས་རྒྱས་སི་ང་ལུས་ཤིག་ན་ང་སྐྱེ་ཅེས་པོ་ཁོ་རང་ཚང་མའི་སང་ང་འཇིགས་པོ་སོ་རག་ཡ་ལེ། དེ་རིང་ང་ནང་པ་སངས་རྒྱས་སི་སྐྱེ་ད་ཡིན་ནོག། མ་གཞན་ཅི་ཞིག་ནང་ཡ་ལེ། ད་ནང་པའི་ནང་གཞན་ཡོང་མི་པ་རིགས་དག་ས་རྒན་ལེ་མོལ་མཁན་ནང་བཞིན་རིགས་ནང་རུས་སི་ནང་ང་ད་ཅང་དབྱེ་བ་མེད་ཀྱག་ཟེར། སོང་པ་སང་དེ་ནང་ད་ཨལ་ཊི་མེཊ་ལི་ཡང་ང་ད་ལ་དྭགས་སི་སྤྱི་ཚོགས་སི་ནང་ངའང་ཡང་ཟེར་མེད་དུ་རིགས་ནང་ང་ཟུག་ཞིག་ཡིན་ནོག་ཏོ་ཟེར་མེད་ཡ་ལེ། དེང་སྲོལ་ངན་པ་བོ་ཁྱེར་ཏེ་ན་ང་ད་ལ་དྭགས་སི་ནང་ད་རུང་ཡོད་དེ་ནོག། ངས་སྔན་མ་ནས་ཕར་ལ་འགྲུལ་ལེན་ཡོད་དེ་ནོག། སོང་པ་སང་ད་ཡུ་བ་ཀ་ཟུག་ང་ད་དགག་གཞི་ད་དེ་བོ་ང་ད་དེ་རིང་ང་ད་ཚང་མ་བློ་མཐུན་སོང་སྟེ་ཚང་མ་གཅིག་སོང་སྟེ་དེ་ནས་དེ་ཀ་ང་ད་ཟུག་ཅོས་ཏེ་མ་ནས་ངས་བསམ་པའི་ང་ཨིན་ཌི་བི་ཇུ་ཨལ་མི་ཞིག་ཅོ་ཟེར་མཁན་ཅིག་ཙོགས་ཤིག་ང་ད་ཉན་ཅེས་མ་ནོག་ཡ་བསམ་མ་རག་ཡ་ལེ། དེ་ནས་ངས་དེ་ན་འོ་ཡིན་ཡ་ལེ། དེ་ནས་ག་ལེ་རང་དེ་ནས་འོ་ཐུག་དེ་རིང་ག་ལེ་རང་ང་ཨི་ཀ་དེ་རིང་ང་ད་ནང་པའི་ཚོགས་འདུ་སེ་དེ་ནས་དབུ་སྐྱོང་ཚུལ་ལ་དེ་རིང་དེང་ག་ལེ་ཡང་བཞུགས་པ་ནས་ཕར་ལ་ངས་ཡང་ག་ལེ་ཀ་རེ་བེག་བོ་རེན་གྱི་དེ་ནས་ཨི་ཙོགས་སེ་ནས་ང་ད་སྤྱི་ཚོགས་སེ་ན་དེ་ནས་ང་ད་ཙམ་ཞིག་ད་མི་འོས་པ་རིགས་ཆགས་ཡོད་ན་དེ་ནས་ང་ད་ཧྲང་མཛད་དེ་དེ་ནས་ང་ད་ཚང་མ་བློ་མཐུན་སོང་སྟེ་ཆ་ཨི་ཚང་མ་ཀ་ཟུག་སེལ་དགོས་ཤེས་ཟོག་དེ་ཚང་མ་ང་ད་ལྟ་རོགས་མཛད་ཅེས་པོ་མ་ཁག་ཅན་དེ་འདུག་བསམ་མ་རག་ག་ལེ། ལ་དྭགས་ནང་པའི་ཚོགས་འདུ་སི་ཁྲི་པ་ཐུབ་བསྟན་ཚེ་དབྱངས་ངི་རྒྱ་གར་འཇིག་རྟེན་ནི་ནང་མིང་ཅན་ཡུལ་ཞིག་གྱུར་ཏེ་ཡོད་ན་དེ་ནི་དེ་བོ་རྩ་ཁྲིམས་ཟབ་མོའི་བཀའ་དྲིན་ལ་ཡིན་ནོག་མོལ་ལ་མཛད། དེ་རིང་གལ་ཏེ་ང་ཏང་ཡུལ་རྒྱ་གར་བོ་དེ་ནི་འཛམ་གླིང་ཡིན་ན་མང་ལུགས་སེ་སི་ཀེ་དེ་ནི་ཚང་མའི་སང་རྒྱས་པ་དྲག་པོ་ཡུལ་བོ་ཐེ་ཡད་ན། དེ་ནས་དེ་བོ་ང་ཏང་རྒྱ་གར་རི་རྩ་ཁྲིམས་མ་བསྟན་ཏེ་ནོག། དེ་ནས་རྒྱ་གར་རི་རྩ་ཁྲིམས་མེ་དེ་ནས་བཞེངས་ང་མཛད་མཁན་ནི་གཙོ་བོ་དེ་ནས་གསང་བ་ཐུགས་ཀྱི་ན་ཀོན་སི་ཊི་ཊུ་ཨེནཊ་ཨེ་སེམ་བི་ལི་ཡོད་ཀྱག། དེ་བས་དེ་ནས་གཙོ་བོ་ཌོག་ཊར་བྷིམ་རའོ་ཨམ་བེད་ཀར་སྐུ་མདུན་བཞུགས་ས་མཛད་ཀྱག། ད་ང་ཏང་ཚང་མ་ཧ་ལས་སེ་ཤེས་པའི་ར་སྐྱོད་ཅེས་ཟེར་ནོག་ཅི་ཟེར་ན། ག་ཟུག་དེ་ནས་འུ་ཐུག་ནང་ཚང་ཞིག་ཡིན་ན། ཧིན་དི་ནང་ཚང་ཞིག་ཡིན་ན་ཌོག་ཊར་བྷིམ་རའོ་ཨམ་བེད་ཀར་སྐུ་མདུན་གདམ་ཀ་ལེ། དག་ས་སྔོན་ལ་གསུང་བ་མཛད་མཁན་ཚང་མས། དེ་ནས་ཁོང་ང་ཆུང་དུས་ལ་དེ་ནས་སློབ་གྲྭ་ཁང་ངི་ནང་སློབ་སྦྱོང་ལེན་ནི་དུས་ལ་ཅི་ཅི་ཁོང་ང་དཀའ་ངལ་རིག་བྱུང་། དེ་སྟིང་ནས་དེ་ནས་ང་ཏང་བ་རོ་དའི་དེ་ནས་རྒྱལ་པོ་ཁོང་ངི་རོགས་སེ་ཀ་ཁོང་ངི་སྤོན་སར་མཛད་དེ་ཁོང་ང་ཕྱི་རྒྱལ་ལ་ང་ཏང་ཡོན་ཏན་སློབ་སྦྱོང་མཛད་ད་སྐྱོད་ཅེས་སི་སྐབས་ཐོབ། སྐྱོད་དེ་སྟིང་ནས་དེ་ནས་ཟུག་མཁས་པ་ཅིག་གྱུར་ཏེ་སྟིང་ནས་དེ་ནས་རྒྱ་གར་རི་སྤྱི་ཚོགས་ཀྱི་ནང་ཁོང་ཅི་ཅི་རིགས་སེ་ཐོག་ནས་དེ་ནས་དཀའ་ངལ་མང་པོ་ཞིག་བྱུང་། དེ་ང་ཏང་ཚང་མ་མཁྱེན་མཁན་པེ་ཀ་འདུག། དེ་བོ་ཡིན། ཡང་མཛད་སྒོའི་སྐབས་ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཁྲི་པ་རྒན་བཤད་སྒྲུབ་བྱམས་པ་དང་ནང་ཚོགས་སི་བུ་མོའི་ཡན་ལག་གི་ཁྲི་པ་འཕྲིན་ལས་དབང་མོ་གུན་ཡང་གསུང་བཤད་སལ་ཏེ་ཨིན་ནོག། འདི་ལ་སྐྱོད་ད་ལ་ཁོང་ཡང་ཁོང་ནི་ཁྲོ་པ་གུན་ཁོང་ཙོགས་སི་རིགས་གུན་ང་ལ་ཙམ་ཞིག་སྐལ་ལོ་ལ་དེ་ཚང་མ་དེ་ནི་ཁོང་ཕྲུ་གུ་ཞིག་ཨིན་ཏེ་ང་ཏང་ཟེར་ར་མི་རུ་ལེ། ང་ཏང་ཕྲུ་གུ་ནང་མེད་མཛད་ད་ནོག་མ་ཕྲུ་གུ་བོ་ཁྱེར་ཏེ་ནོག་ཚང་མའི་སང་ཨོབ་ཛར་ཝེན་མཁས་པ་ཞིག་ཚང་མའི་སང་མ་ནགས་སྟག་མང་པོ་བོར་ཀ་ཅིག་ང་ཏང་སང་མ་ནོག་ཕྲུ་གུ་ནགས་སྟག་ཆ་མ་མ་ང་ཏང་མཁས་པ་གུན་ནི་ལྟོས་མོལ་འདུག་གི་ཕྲུ་གུ་གུན་ཚང་མའི་སང་ནགས་སྟག་ཆེན་མོ་མཛད་ཀ་ནི་ཡོང་ནོག་ཡང་དེ་ཙོགས་ཕྲུ་གུ་ཁག་ཅན་འདི་ཡོང་ནོག་ཀ་བེ་དེ་ལྟར་ལྟོས་མ་ནི་སྙིང་ངེ་ན་ལྟར་དེ་ན་ལྡམས་ཏེ་དེ་ནི་དེ་བེ་ཀ་ཁོ་ནི་ཕྱག་ལས་མཛད་ནོག་དེ་ནི་དེ་ཙོགས་སེ་ཕྲུ་གུ་ཞིག་ཁོང་བཞུགས་སེ་ཀྱག། དེ་ཁོང་ཆུང་ཆུང་དུས་ལ་མ་རིག་པ་རྒྱལ་ལ་ཡོན་ཏན་རྒྱལ་ལ་སྦྱང་མཁན་ཅིག་ཀྱག་ཡིན་ཅི་ཁོང་ངས་བསམ་པ་ན་ཁོང་སྐྱེས་བུ་དམ་པ་ཞིག་ཁོང་སྤྲུལ་པའི་སྐུ་ཞིག་ཁོང་བྱང་ཆུབ་སེམས་དཔའ་ཞིག་ཡིན་པ་ཐག་ཆོད་དེ་ནོག་མདང་དེ་རིང་ཙོགས་ཤིག་ཡིན་པས་ན་དེ་དུས་ཟེར་ན་ཡིན་པས་ན་ཁོང་སྐུ་བལྟམས་ཟ་ནའང་འཇའ་ཤར་ཏེ་ལྟས་བཟང་པོ་བཟང་པོ་ཡོང་སྟེ་ཡོད་འགྲོ་དེ། དེ་ཁོང་རིགས་ངན་ཅིག་ཡིན་ནོག་ཟུག་ཞིག་རིགས་དམའ་མོ་ཡིན་མཁན་དེ་བཞག་སྟེ་དེ་ཟུག་ང་ཏང་ཤར་ལང་མི་ནུག་ཡིན་ན་ཁོང་ཡི་སྟེང་ནས་མཛད་པ་འཕྲིན་ལས་སོགས་ཧ་ལས་ཤེས་ཤིག་འཛམ་བུ་གླིང་ཡང་ངོམ་ཅེས་ཆོར་ཤེས་ཡོད་དེ་ནོག་དེ་ནས་ཁོང་ཆུང་དུས་ལ། དེ་རིང་བི་ཇེ་པི་གླེ་ཡིག་ཚང་ངི་ཀ་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་རྒྱ་གར་རི་རྩ་ཁྲིམས་སི་མེས་པོ་ཌོག་ཊར་བྷིམ་རའོ་ཨམ་བེད་ཀར་རི་གཏམ་བཞག་130་པ་དད་གུས་ཆེན་མོ་དང་མཉམ་པོ་རྩི་མཛད་དོག་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ལྷན་རྒྱས། སྤྱི་འཐུས་ལྷན་རྒྱས། བློག་ཌི་ཝེ་ལོབ་མེན་ཊ་ཀའུན་སིལ་ལི་ཁྲི་པ་གུན། བྷ་ར་ཏི་ཡ་ཇན་ཏ་པར་ཊི་སི་ཊེཊ་དང་རྫོང་ཨེག་ཛེ་ཀིའུ་ཊིབ་མེམ་བརས་དང་སྡེ་ལས་བྱེད་པ་གུན་ཞལ་འཛོམས་སྐྱོད་དེ་ཨིན་ནོག་མཛད་སྒོའི་སྐབས་ལ་དྭགས་གཞུང་མངའ་སྡེ་ཨེ་ཌི་ཇི་ས་ཏིཤ་ཁན་ཌ་རི་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ཁོང་ངི་ཌོག་ཊར་བྷིམ་རའོ་ཨམ་བེད་ཀར་རི་ཡུལ་བཞེངས་ཅེས་དང་དམིགས་བསལ་ལི་རྒྱ་གར་རི་སྤྱི་ཚོགས་སི་ཕི་ཡ་ཁོང་ངི་ཕྱག་ལས་གང་ཤན་མཛད་མཁན་གུན་གསལ་པོ་མཛད་དོག་ཨིན་ན་ཐུགས་ལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། བི་ཌི་སི་གླེ་ཁྲི་པ་ཌོག་ཊར་སྐལ་བཟང་རྡོ་རྗེ་དང་པར་ཊིའི་དྲུང་ཆེ་གུན་ནི་ཌོག་ཊར་ཨམ་བེད་ཀར་རི་སྐུ་ཚེ་མཛད་རྣམ་མི་སྐོར་ལ་གསུང་བཤད་སལ་ཏེ་ཨིན་ནོག་དེ་ན་ཙོགས་ལ་དེ་རིང་ཌིས་ཊྲིཀ་ཀོང་རེས་ཀ་མི་ཊི་ཁྲི་པ་རིག་འཛིན་རྣམ་རྒྱལ་ལི་དབུ་བཞུགས་སི་ནང་ཌོག་ཊར་བྷིམ་རའོ་ཨམ་བེད་ཀར་རི་གཏམ་བཞག་130་པ་དད་གུས་དང་རྩི་བ་ཆེན་མོའི་ཐོག་ནས་རྩི་མཛད་དོག་མཛད་སྒོའི་ནང་ཀོང་རེས་སི་སྤྱི་འཐུས་ལྷན་རྒྱས། མུ་ནི་སི་པལ་ཀ་མི་ཊི་གླེ་ཁྲི་པ་གཙོས་པའི་ཝར་ཌ་མེམ་བརས། ཌི་སི་སི་བློག་གི་ཁྲི་པ། ཁྲི་པ་གཞོན་པ། བུ་མོ་ཡན་ལག་གི་ཁྲི་པ་དང་ལས་བྱེད་པ་གུན་ཐུགས་ས་མཛད་དོག་འི་སྐབས་ཞལ་འཛོམས་སྐྱོད་མཁན་གུན་ནི་རྒྱ་གར་རི་རྩ་ཁྲིམས་སི་མེས་པོ་ཌོག་ཊར་བྷིམ་རའོ་ཨམ་བེད་ཀར་རི་ཡུལ་བཞེངས་ཅེས་སི་ཕི་ཡ་ཕྱག་ལས་གང་ཤན་མཛད་མཁན་གུན་ནི་སྐོར་གུན་བཤད་ད་མཛད་དེ་ཅིག་སྐུ་གཤེགས་ལ་དད་གུས་གང་ཤན་ཞུས་ཏོག་ཡུཐ་ཨེག་ཤན་ཀ་མི་ཊི་ཀར་གིལ་ལི་གྲ་སྒྲིག་མཛད་དེ་དེ་རིང་ཌོག་ཊར་བྷིམ་རའོ་ཨམ་བེད་ཀར་རི་གཏམ་བཞག་རྩི་མཛད་དོག་འི་སྐབས་ཡུཐ་ཨེག་ཤན་ཀ་མི་ཊི་ཁྲི་པས་དམངས་གཙོ་རིང་ལུགས་རྒྱལ་ལི་ཕི་ཡ་རྒྱ་གར་རི་རྩ་ཁྲིམས་སི་སློབ་སྦྱོང་མཛད་དགོས་མོལ་ཏེ་མི་མང་ཀུན་ལ་ཞུ་བ་ཕུལ་ཏོག། बहुत बड़े एजाज से नवाजा गया, यानी कि हिंदुस्तान के अंदर उसको भारत रत्न के एजाज से उसको नवाजा गया और हमारे कॉन्स्टिट्यूशन के अंदर वो father of law, यानी कि वो आज बाप या उसको बहुत बड़े नाम से, उसको एजाज से, उसको बड़े अदब से आज याद किया जाता है। ཟངས་དཀར་སབ་ཌི་བི་ཞན་ནི་མངའ་སྡེ་དབུ་སྐྱོང་དང་འཐུས་མི་གུན་ནི་ཐུགས་བདེ་ཞིག་དེ་རིང་རཱཇ་ནི་ཝཱས་སི་ཀ་ལ་དྭགས་གཞུང་མངའ་སྡེ་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་ཉེ་ཐུབ་ཁོང་གུན་ཨུ་ཏར་ཁཱནཌ་དི་ལྟ་སྐོར་ལ་ཁྱེར་ཅེས་སི་གྲ་སྒྲིག་མཛད་ཅེས་པོ་ཐུགས་རྗེ་ཆེ་ཞུས་ཏོག་ཐུགས་བདེ་ཟངས་དཀར་སབ་ཌི་བི་ཞན་ནི་ཅ་ཟངས་དཀར་དང་དཀར་ཆ་རྫོང་ཁག་གི་མི་མང་གུན་ལ་སྐལ་ལས་བར་དོ་ཐོང་ཡིན་ཡོད་མཁན་གུན་ནི་སྐོར་ལ་ཤད་ད་མཛད་ཏོག་ཐུགས་བདེ་དཀར་ཆ་དང་ལུང་ནག་རྫོང་ཁག་གཉིས་ཀའི་ནང་བི་ཌི་ཨོའི་གོ་ས་སྟོང་པ་མགྱོགས་པ་སྐང་ཅེས་དང་མངའ་སྡེ་གཞུང་སྲོལ་ཚིར་ཀ་བདེ་མོ་དང་མཉམ་པོ་འགྲུལ་བཅུག་དགོས་མོལ་ཏེ་མདོ་དོན་མཛད་ཏོག་མཉམ་པོ་ཐུགས་བདེ་ཟངས་དཀར་རི་ཕེ་སྒམ་ཡུལ་ལི་འཛིན་གྲྭ་10་པའི་སློབ་གྲྭ་ཁང་ངི་ཚད་བཏགས་ཏེ་འཛིན་གྲྭ་12་པའི་སློབ་གྲྭ་ཁང་ཅོ་ཅེས་པོ་ཨེལ་ཇི་ཡ་ཐུགས་རྗེ་ཆེ་ཞུས་ཏོག་ཨིན་ན་ཙོགས་ལ་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་བཙུགས་ག་མཛད་མཁན་རྒན་སངྒ་སངྒ་སེ་ནའང་དེ་རིང་རཱཇ་ནི་ཝཱས་སི་ཀ་དབུས་གཞུང་མངའ་སྡེ་ལེབ་ཊེ་ནེནཊ་ག་ཝར་ནར་དང་ཐུག་ག་མཛད་དེ་མ་ཧཱ་བོ་དྷིའི་ནང་ང་ལས་སི་འགྲུལ་ཡིན་ཡོད་མཁན་དང་དམིགས་བསལ་ལི་འི་གཙོ་གནས་སི་ཀ་འཛམ་གླིང་ཞི་བདེ་ཕི་ཡ་བུདྡྷ་པཱརཀ་གསར་བཞེངས་ཅོ་ཅེས་སི་འཆར་གཞིའི་སྐོར་ལ་ཞིབ་གསལ་ཤད་མཛད་ཏོག་བུདྡྷ་པཱརཀ་གི་མག་རྡོ་རྒྱ་གར་རི་སྲིད་འཛིན་ནི་2017་ནི་ལོའི་རིང་ལ་ལ་དྭགས་སི་གཟིགས་སྐོར་རི་སྐབས་སུ་བོར་ར་མཛད་དེ་ཨིན་པིན། ཨེལ་ཇི་ཨར་ཀེ་མ་ཐུར་དང་མཉམ་པོ་ཞལ་འཛོམས་སི་སྐབས་རྒན་སངྒ་སེ་ནི་ད་ལོའི་འཛམ་གླིང་སྤྱིའི་ཟླ་ནི་ཡོ་གའི་ཞག་གི་འགོ་འཛུགས་རྟེན་འབྲེལ་ལི་ཕི་ཡ་རྒྱ་གར་རི་སྲིད་བློན་ནར་ཨིན་དྲ་མོ་དི་ཡ་སྐྱོད་ཞུས་ཏེ་ཞུ་བ་ཕུལ་ཏེ་ཡོད་མཁན་བོ་གཟིགས་ཏེ་ལེབ་ཊེ་ནེནཊ་ག་ཝར་ནར་ལ་འི་ཐོག་ག་ཕྱོགས་སྐྱོར་མཐར་སྐྱེལ་སལ་དགོས་མོལ་ཏེ་མདོ་དོན་མཛད་ཏོག་ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་སེམ་པལ་1000་ནང་544་ 44འི་བརྟག་དཔྱད་ལ་བཀལ་མཁན་གུན་ནི་ཁྲོད་ནེ་སེམ་པལ་11478་དེ་རི་པོརྚ་ནེ་གེ་ཊིབ་དང་སེམ་པལ་165འི་རི་པོརྚ་གུན་ཀོ་བིཌ་19འི་ནད་འབུ་སྦྱར་ཏེ་ཡོད་མཁན་ངོ་རྟགས་སོང་སྟེ་ཨིན་ནོག། ཡང་སེམ་པལ་204འི་རི་པོརྚ་གུན་མ་ལེབ་བ་ཨིན་ནོག། མདང་ངི་མི་ཌི་ཡ་བུ་ལེ་ཊིན་ནང་བཞིན་ཀོ་བིཌ་པོ་ཟི་ཊིབ་ནད་པ་165འི་ཁྲོད་ནེ་ནད་པ་154་ལེ་རྫོང་ནེ་དང་ནད་པ་11་ཀར་གིལ་རྫོང་ནེ་ཨིན་ནོག། ཕྱོགས་གཞན་ཞིག་ནེ་ནད་པ་35་ལེ་ནེ་རྒྱལ་མཁན་ནི་ཁྱབ་བསྒྲགས་ཅོ་ཅེས་དང་མཉམ་པོ་ད་ལེ་ནང་ང་ནད་པ་རྒྱལ་ཅེས་སི་ཚད་91%་དང་ཀར་གིལ་ལི་ནང་ང་96%་ཐེ་ཏེ་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་92%་སི་ཀ་ཡོད་དེ་ནོག། དག་ས་རིང་ལ་ལེ་ནང་ང་ཨེག་ཊིབ་ཀེས་785་དང་ཀར་གིལ་ལི་ནང་ང་66་ཐེ་ཏེ་ལ་དྭགས་སི་ནང་ང་བསྡོམས་ཨེག་ཊིབ་ཀེས་851་ཡོད་དེ་ནོག། ཀོ་བིཌ་19འི་ནད་ཡམས་དང་འབྲེལ་ཏེ་འགོག་ཐབས་སི་ཕིའ་ལེ་གནམ་གྲུ་ཐང་དང་ཁ་ལ་ཙེ་ཅེག་པོསྚ་གུན་ནི་ཀ་སི་ཀྲི་ནིང་ཆད་མེད་ལ་མཛད་དེ་ཡོད་དེ་ནོག། མདང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལེ་གནམ་གྲུ་ཐང་ངི་ཀ་བེས་པ་11580་དང་ཁ་ལ་ཙེ་ཅེག་པོསྚ་ཀ་མི་མདའ་81་ག་སི་ཀྲི་ནིང་ཅོས་ཏེ་ནོག། ལ་དྭགས་གཞུང་མངའ་སྡེའི་ནང་ང་ཀོ་བིཌ་19འི་པོ་ཟི་ཊིབ་ནད་པ་ཞག་པ་སང་ཞག་མང་རྒྱས་སེ་ཡོད་མཁན་པ་གཟིགས་ཏེ་ལེ་རྫོང་དཔོན་སྲི་ཀཱནྟ་བཱ་ལ་ས་ཧེབ་སུ་སེ་དེ་རིང་ལེ་ཁྲོམ་མི་ཀོ་བིཌ་ཀེར་སེན་ཊར་གུན་ནི་གཟིགས་སྐོར་མཛད་དེ་གྲ་སྒྲིག་གུན་ནི་ལྟ་རྟོག་ཚད་ལེན་མཛད་ཏོག། ཁོང་གི་ཀོ་བིཌ་སྨན་ཁང་གུན་ནི་ནང་ང་ཨོག་སི་ཇན་ནི་གྲ་སྒྲིག་ཐེ་ཏེ་གཞན་གྲ་སྒྲིག་གུན་ནི་སྐོར་ལ་རྒྱུས་ཅོ་མཛད་དེ་ནོག། ཀ་ས་ད་ཡི་ཀ་བར་སེང་ཆུང་ངུན་ཞིག་བོར་ཨིན། ཇུ་ལེ་ཨ་པི་ལེ། ཡོ་ཨ་པི་ཙ་ཚང་མ་ཡི་ཀ་ཡོང་ཡོ། ཙ་པིག་ཁྱེན་ཡ་པི་ལེ། དང་འདི་ར་ཀོ་རོ་ན་ཟེར་ཁན་ཟུག་མོ་སོག་པའི་རྒྱུ་ཀྱག་ལོ། མི་མང་པོའི་གྲོངས་ཀྱག་ལོ། ཕྲུ་གུ་ཆུ་ནང་མི་ཆི་མི་གུན་ནི་ཕིའ་མང་སྟངས་འཇིགས་པ་ཅན་གྱི་ཡོད་ཀྱག་ལོ། ཧན། ཨ་པི་ལེ་སི་ཡང་ཅང་ཟེར་ར་རག་མིན་པ། ཨ་པི་ལེ་ཨ་པི་ལེ། ཡང་ན་གསུམ་པོ་ཅི་ནོག་ཨ་པི་ལེ། ཁ་རས་བཀབ་ཅེས་ལག་པ་བཀྲུ་ཅེས། བར་རྒྱང་བོར་ཅེས་ཟེར་ནོག་པ་ཨ་ཅོ་ཅོ། ཚང་མའི་སང་ཁག་ཅན་པོ་རང་རང་སིར་ཀ་ལེབ་བ་ནང་བེག་སིན་ཀ་ན་མེད་སལ་ཅེས་ཟེར་ནོག། ཨི་ཀ་ཡོང་། ད་ཧ་གོ། Central Board of Secondary Education, CBSE, Controller of Examination ནི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་CBSE་འཛིན་གྲྭ་12་པའི་ལོ་འཁོར་རི་རྒྱུགས་ཀ་བོ་སྔོན་ལ་མེ་ཟླའི་ཚེས་4་ནེ་ཇུན་ནི་ཚེས་14་ཚུགས་པ་ཆ་ཅེས་ཨིན་པིན། ད་ཏེ་བོ་ཞག་འགྱངས་བཏང་སྟེ་ཨིན་ནོག། ཡང་བོར་ཌི་ཕྱོགས་ནེ་2021་གི་ཇུན་ནི་ཚེས་1་གི་ཞག་ག་གནས་ལུགས་སི་ལྟ་རྟོག་ཚད་ལེན་ཏེ་སྟིང་ནེ་འི་སྐོར་ལ་ཁྱབ་བསྒྲགས་ཞུ་ཅེས་ཨིན་ནོག། གསར་སྤེལ་ཡི་གེ་ནང་བཞིན་འཛིན་གྲྭ་12་པའི་རྒྱུགས་འགོ་འཛུགས་ཅེས་སང་ཞག་མ་15འི་སྔོན་ལ་CBSE་ཕྱོགས་ནེ་ནོ་ཊིས་སྤེལ་ཅེས་ཨིན་ནོག། ཏེ་ན་ཙོགས་ལ་འཛིན་གྲྭ་10་པའི་ལོ་འཁོར་རི་རྒྱུགས་མི་བཏང་ཅེས་སི་ཁྱབ་བསྒྲགས་ཅོས་ཏེ་ཨིན་ནོག། ཨིན་ནའང་འཛིན་གྲྭ་10་པའི་སློབ་ཕྲུག་གུན་ནི་ཕིའ་རྒྱུགས་སི་གྲུབ་འབྲས་བོར་ཌི་ཕྱོགས་ནེ་ཨོབ་ཇེག་ཊིབ་ཀྲའི་ཊི་རི་ཡའི་ལྟ་ནི་ཀ་ཕིང་ཅེས་ཨིན་ནོག། ཡང་གལ་ཏེ་སུ་ཞིག་ག་འི་བོ་དང་འབྲེལ་ཏེ་ཐེ་ཚོམ་སྐྱོད་ན་ཏེ་ནེ་ཏེ་ཕྲུ་གུ་གུན་ལ་ཀོ་བིཌ་དི་གནས་ལུགས་བདེ་མོ་སོང་སྟེ་སྟིང་ནེ་ཡང་སྐྱར་འབྲི་རྒྱུགས་བཏང་ཅེས་སི་གྲ་སྒྲིག་ཡོད་དེ་ཨིན་ནོག། དེ་རིང་ཀར་གིལ་ལི་རྫོང་དཔོན་གཞོན་པ་ཚེ་རིང་དངོས་གྲུབ་བི་དབུ་སྐྱོང་ནང་དྲ་སི་SDM་གུ་ལམ་ཨས་གར་དང་SHO་ཕེ་རོས་ཨཧ་མད་གུན་དང་མཉམ་པོ་ཟོ་ཞུ་ལི་ཀ་ཁ་ཚན་འཐེན་ཅེས་སི་ལ་སིར་གུན་ནི་ལྟ་རྟོག་ཚད་ལེན་ཅེས་སི་ཕིའ་ཟི་རོ་པོའིནཊ་ཚུགས་པ་སྐྱོད་དེ་ཨིན་ནོག། འི་ཏུས་རྫོང་དཔོན་གཞོན་པའི་བི་ཇ་ཡན་ཀེ་ཨིན་ཇི་ནི་ཡར་དང་ལས་བྱེད་པ་གུན་ལ་ཕྱག་ལས་གང་ཤན་མཛད་ཅེས་པ་བསྟོད་ད་མཛད་དོག། འི་ཏུས་འབྲེལ་ཡོད་ཨིན་ཇི་ནི་ཡར་གུན་ནི་ཤད་ཁན་ནང་བཞིན་སོ་ན་མར་ཕྱོགས་ནེ་ད་ཡལ་སི་ལའིཌ་ཚུགས་པ་ཁ་འཐེན་ཚར་ཏེ་ཨིན་ནོག། ཡང་ཞག་ཁ་ཅིག་གི་ནང་ང་སི་རི་ན་གར་དང་ལེ་བར་རི་ཡུལ་ལི་ལྟ་ནེ་གཞུང་ལམ་ཆེན་མོ་བེ་ཅེས་ཨིན་ཁན་ནི་སྐོར་ལ་ཤད་ད་མཛད། ཉི་མའི་ནང་སབ་ཅོས་ཏོག། སོང་པ་སང་ཏེ་ནེ་ཨིན་ན་ནམ་ལངས་བདེ་མོ་ལུས་ན་མོ་སིམ་སབ་ལུས་ན་ཏེ་ནེ་ཡོང་ཅེས་ཅན་ནི་ཞག་གསུམ་ཡ་བཞི་ནང་ང་ཏང་ལམ་ཐུད་ཅེས་དུག། ཅི་ཡ་ཟེར་ན་ཏེ་ནེ་ཨ་བོ་ཕྱོགས་པོ་ན་ང་ཏང་ད་ཡལ་སི་ལའིཌ་ཟེར་རན་ད་ཡལ་སི་ལའིཌ་ཟེར་ས་ཀ་བོ་ཨིན་ཌི་ཡ་གེཊ་ན་ང་ཏང་གུམ་རི་ཕྱོགས་པ་ཏེ་ནེ་ཀི་ལོ་མི་ཊར་ཕེད་དང་གཉིས་གཉིས་ཤིག་ཏེ་ཟུག་ཤིག་ཡོང་སེན་ལོ། ཏེ་ནེ་གཞུང་པའི་ནང་ང་ད་མ་ཐུད་ཁན་བོ་ཁ་སབ་ཅོ་ཅེས་ཅན་བོ་ཏེ་ནེ་ཀི་ལོ་མི་ཊར་ཧ་ལམ་གསུམ་ཅིག་2.75་ཀི་ལོ་མི་ཊར་ཙོགས་ཤིག་ལུས་དུག་ལོ། ཏེ་ནེ་ཏེའོ་བི་ཨར་ཨེ་ཨིན་ཇི་ནི་ཡར། ཨིན་ན་ཏུས་ལ་སྐུ་ཞབས་དངོས་གྲུབ་བི་མི་ན་མར་གི་ཀ་ཀོ་བིཌ་19འི་སི་ཀྲི་ནིང་མཛད་སའི་གཙོ་གནས་ཡང་ལྟ་རྟོག་ཚད་ལེན་མཛད་དེ་ནོག། ཅ་བེ་ནང་ང་ཏང་ཚང་མ་ཐུག་རྒྱུ་ཟེར་ནོག། ཏེ་ནེ་མི་མང་པོ་ཞིག་ཨིན་ན་ལྷབ་ཅེ་ནོག། ཏེ་ནེ་དག་ས་ང་ཏང་ཡུ་ཊི་ལ་དྭགས་སི་ནང་ང་ཏེ་ནེ་ཀོ་བིཌ་འི་འཇིགས་པ་ཆེན་མོ་ཞིག་ཡོད་དེ་ནོག། སོང་པ་སང་ཏེའོ་ནང་ལྟ་ག་ན་བོར་ཏེ་ཏེ་ནེ་ང་ཏང་མི་ན་མ་ར་གི་ཀ་སི་ཀྲི་ནིང་པོའིནཊ་ཅིག་ན་ནིང་ན་ཡོད་དེ་ནོག། ཉེ་ཞ་ཚང་མ་ཐུག་རྒྱུ་ཟེར་ནོག། ཏེའོ་མན་པ་ཏེ་ནེ་RT-PCR ཊེསཊ་ད་ལོ་མེན་ཌེ་ཊ་རི་ཅོས་ཏེ་ནོག་ལེ། ཡང་ང་ཏང་ཡུ་ཊི་ལ་དྭགས་གི་གའིཌ་ལའིནས་ནང་ང་ཏང་ཧེལཐ་ཌི་པཱརཊ་མེནཊ་ནི། མོ་ལ་ན་ཨ་ཟཱད་ཨེ་ཌུ་ཀེ་ཤན་ཕའུན་ཌེ་ཤན་ནི་འཐུས་མི་ཨ་ཤ་རཕ་ཨ་ལི་ཤེག་ནོ་མི་ནེ་ཊེཌ་སྤྱི་འཐུས་མུམ་ཏཱཛ་ཧུ་སེན་དང་བི་ཇེ་པི་ལས་ཁྲིད་པ་གཞོན་པ་ཤ་བིར་ཧུ་སེན་ཚང་ཀས་དེ་རིང་ཨི་མ་མི་ཡ་མི་ཤན་སྐུལ་ཆུ་ཤོད་དང་ཨི་མ་མི་ཡ་མོ་ཌེལ་སྐུལ་ལེ་གཟིགས་སྐོར་མཛད་དེ་སློབ་གྲྭ་ཁང་གུན་ནི་སློབ་ཕྲུག་ཀ་གུན་ལ་བེ་གམ་ཧ་སི་རད་མ་ཧལ་ནེ་ཤ་ནལ་སྐོ་ལར་ཤིབ་སི་ཀིམ་བརྒྱུད་དེ་སློབ་ཕོགས་ཐོབ་སྟེ་ཡོད་དེ་སློབ་ཕྲུག་གུན་ནི་ཐོ་སྟ་ད་མཛད་ཏོག། འི་སྐབས་གསུང་བཤད་སལ་ལེན་ཅིག་ཨ་ཤ་རཕ་ཨ་ལི་ཤེག་གི་རྒྱ་གར་གཞུང་ངི་མི་གྲངས་ཉུང་ངུན་ནི་སྐོར་རི་ལོན་ཁུངས་སི་ཕྱོགས་ནེ་སློབ་ཕྲུག་གུན་ལ་སློབ་ཕོགས་བཏང་ཡིན་ཡོད་ཁན་བོ་གཟིགས་ཏེ་འི་འཆར་གཞི་གུན་ནི་ཀ་ནེ་སློབ་ཕྲུག་གུན་ནི་ཙམ་ཐུབ་ཕན་ཐོགས་ལེན་ཅེས་ལ་ཤུགས་སྐྱེད་པ་མཛད་ཏོག། ལ་དྭགས་གཞུང་མངའ་སྡེ་ Department of Law and Justice སི་པབ་ལིག་ལོ་ཨོ་ཕི་སར་རི་བཀའ་ཁྱབ་ཞིག་སྤེལ་ཏེ་ལ་དྭགས་གཞུང་མངའ་སྡེ་ནང་པོ་ལིའུ་ཤན་ཀོན་ཊྲོལ་ཀ་མི་ཊི་ཞིག་བཙུགས་ག་མཛད་དེ་ཨིན་ནོག། འཐུས་མི་14ཅན་ནི་པོ་ལིའུ་ཤན་ཀོན་ཊྲོལ་ཀ་མི་ཊི་དབུ་སྐྱོང་ལ་དྭགས་གཞུང་མངའ་སྡེ་ནག་ཚོགས་དང་གནམ་ལོའི་འཕོ་འགྱུར་རི་སྐོར་རི་ལོན་ཁུངས་སི་ཀ་མི་ཤི་ནར་སེ་ཀེ་ཊ་རི་མཛད་ཅེས་ཨིན་ནོག། ཨིན་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།